ክርክር ካሳ ክርክር ገበይ ሰኔት ንሕሬ መፋህመት ወዕሬ። ረበ ለሀበዩ ማና ጠቅሰበዩ። ማውዝ ዲበ ዴና። ይኸው ታገሉኒ ሰምሰረት ታይሰኒ። ዕልም ዶል ልትወረስ ዔማት ይትከለስ። ስያሐት ሐዋላት ከሽከሽ ሊበል ማለት። እብ ዐገል ንታሌ ዕሽት ውሕዋሌ። ህዳይ ወስመያት ዔማት ለውቀት ወሐያት። ዳዊ ወባካቱ መሓብር ወአድጋማቱ አጽሞር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ህጅክ ወጣዕሚቶ ድጉም ሐካኪቶ። ካሳ ክርክር ካሳ ክርክር ካሳ ክርክር ካሳ ክርክር ካሳ ክርክር ካሳ ክርክር ካሳ ክርክር። يا مهرين بس سينغان هي نبي تبع هاشم يوم تبس رب الحي سنة تبي تقرا تقولوا. يا جماعة. مرحبا، مرحبا. ها. دالينا طبعا. هو دوليا. قلت لك أنا بتاكل. تمام. طبعا ናይ ዮም ምጅትማዕና እብ ክሱስ ፕላን ቱ። ፕላን? ሃሽም፣ እቲ ፍላን ውዕልታን ህዬ፣ እግል ምደባድቦ ህሌከ ከፎ በስሜቱ ትሰምዮ? ወዲ ሕልብየ፣ ረቢ ለይሳትራዮም ትሰትር። يا جماعة، ፕላን በህለት በርናምጅ ልብል ሀላ። በርናምጅ? ከሄደ በደሌና እንተፎ በርናምጅ ይቤሌና። አተላለ ምን ከከብ አተላለ ይባል። ተማም። ወድ ቢን አደም ዲብ ሐያቱ እግል ልትዓወት ለኢለሐዘ አለቡኒ። ወአሳስ ናይ እሌኒ ፕላን ቱ። ፕላን። አይወ። ሰሚረ ሕቼ እብ ፕላን ሰበት ቀየደት፣ ሀደፈ በጽሐት ወማህየት ወመስኡልየት ወሰከት። ግሩሽ፣ ግሩሽ፣ ማዙ። ገበይ ረቢ፣ ገበይ ረቢ። እለ ላቱ በስ፣ አማንካ ቱ ህግየ ሰኔት ሌጣ ተ ሃሽም ወልዬ። አይወ። አነ ምን እለ ደጊገት እለ እንደ አስተብዴኮ፣ ለሃሽም ናይ በዲር እንደ አዘምኮ ምኑ፣ ሃሽም ሐዲስ እግል ይግበእ ቱ። በህለቼ፣ ናይ ሽቁል መስኡልየት ለረፌዕ፣ እብ በርናምጅ ለልትቀየድ፣ እግል ዋልዴኑ እሕትራም ለልህይብ ወለ ለርሕም ሃሽም እግል ይግበእ ቱ። ማሻአላህ፣ ማሻአላህ። ወአሳስ እሊ ክመ ተአወል ለቤለ ፕላን ቱ። ማሻአላህ ወትባረከላ፣ ማሻአላህ ወትባረከላ። ለአስበረ ማዩ ጨረ ልብሎ። ሃሽም ወልዬ ሰኔት አስማዕካነ። አሰናይት ልብካ አባልከ ይበ። እም ሕሴን። እለ ሃሽም ገበይ ሰኔት ሓስብ ሀለ። ትለዎ ወትብዕዎ። ስደዎ። አሽ ለገሱ? ሰኒ ለካ፣ ሰኒ ለካ። የብገጀ ወሶቼ። ግሩሽ፣ ማንየ ወገለብየ። ከምሰል ቀጠፍ። በደደደደደደደደደ። ንተብሊ ውሰድዩ። ወላሂ ህሹሙ ሰኒ ትቤ። ብራቮ። ዮም ናይ አማን ወድ ሓዳር ገብአከ። ወላሂ ህጂ አለሄ ኩልና ሬሐትና ህሌ በስ። ተኪድ። እትላ ሃሽም። ኦኬ። ስለል ነቢርካ እግል ትቀይር ለሰዴካ አው ለቀሰቤካ አሽያእ ሚ ቱ? ምን ትበገስካ? ኦኬ፣ ሰኣል ተማም ተለ። ጠብዓን አነ ክመ ተአምሩኒ ክትበት እቀርእ። ወክሱሰን ተእሪክ ሐያት ናይ ዕዉታም አንፋር ባዮግራፊ እቀርእ። ከዜመ እትለ ክትበት እሊ፣ ክምሰል ከለ ቢል ጌትስ ወለ መሱሉ ዕዉታም አንፋር እብ ፕላን ሰበት ሐያቶም መርሐው፣ ሀደፎም ዘብጠው ወተዐወተው። ወአነ ሄኒ አሰሮም አው ሕሳሎም እግል እጽበጥ ሐዘ ህሌኩ። ተማም፣ ተማም። ቅንእ ሰኔት ኢልትአቤ። አዜ አወላይ ስታትከ ሚ ቱ? እሙር ቱ። አወላይ ስታቼ ለአካነ አሳናያትላ ኤሌክትሮኒካት እብ ፍንቱይ ገበይ በህለት እብ ፕላንት ለገብአት ገበይ እግል ትተላሌ ቱ። በህለት ተአካነ ሽቁልዬ ወዲብ ቤቼ እግል እሽቄ ቱ። እግልሚ ወለ እተ ቤት ክምሰል መጽአኮ ለወቄቼ እግል እትነፈዕ ቡ። ወሼክ እሱ ጌኒ ዲብ እለ አካን እግል ዘባይን ለአማጽእ እግልዬ ወተአካነ ሪሴፕሽን እንደ ገብአ ዕርቡን ልትከበት ምኖም ወታውዴሕ ነስእ ምኖም ከእቼ ለሓልፎም። እተ ክምሰልሁመ ያ ጀማዐ፣ ኩሉ ሐረካት ናይ ቤትና እብ በርናምጅ እግል ልግበእ ሀለ እግሉ። ላላ ወላሂ ተማም። አወል ያ ሀሹሚ እለ ናይላ አምጽኦተ ዘባይን ሽቁልዬ ተ ወአነ ወድየ በስ አብሽር። ወሐርመ እባ ትዳፈዕ። ላኪን ሽወየ አለ ናይላ ሪሴፕሽን ወላ ምትከብት ሃይላ አዳም ትብል ህሌካ፣ ምስላ ለሀላ እግሌ ሽቁል አነ ወቅት ሰበት ኢረክብ፣ ኦሮ ነፈር ፋዲ ሽቁል ለአለቡ ክምሰል ከረአያ ይመስል እግሎም ሒዘ እግላ። ፋህም? ወለ ናይላ ቤትና ለትብላ ለህሌካ ሄኒ ሽዋይ ዋድሐት እግናን እብረህ ብላ። ላላ በስ ሰለ ህሌካ። እተ ዋድሐት ህሌታ። አውዳሕ። ትውዳሕ። ተማም፣ ተማም፣ ተማም። እዘ በስ ህጊ አምጻከ። እያይ ጠዋል ክቡት ሌክ ፐርፌክት ኢታ። ለናይለ ቤትና ለቤላ በህለቼ ወቀት ነብራና እብ ፕላን፣ ቡን እብ ፕላን፣ ዕርፍ እብ ፕላን፣ ርያደት ተክምሰልሁ አቲ፣ ፈጊር፣ ሐጠሾት ወስዕለትማ እት ፕላን ግልተው። ላኪን፣ ሃሽም፣ እብ እልትዛም እትፋኔካ፣ ፕሊዝ። ዲብ ሽቁል ትልህያ ወተርጀጋት መታክል ዐውተ ክምሰልቱ እግል ተአምር በካ። አብሽር፣ ቅሰኒ ምነ። ሃሽም ናይ ብዲር ቀይረ ያ ጀማዓ። በስ፣ ሀሹም ሕልቢ። እለ ናይ ሐጥሾት ውልእ እደም ምኑ። እለ ናያ ጋሻ፣ ለጋሻ ረአስና ለአደውራላ፣ እተ ብላንካ ሰልፍ አትዩ ሕልብየ። አቲቱ። የጀማዓ ስማ። አወል ጋሻ ዲብ ቤትና ዲብ ሳምን ክልኤ ዮም በስ ልትአጀዙ። ክልኤ። ወህተኔኒ አትኒን ወጅምዐተን። ወለ ፕላን ምን ልብል? መትመያይ መምኑዕ። መምኑዕ። አላ ጆከት ወልዳ ቶበሎ። ያ ጀማዐት አልኬር ጋሻይ ከፎ በርናምጅ ምጻእ ትብሎ። ኖስከ ክም ጋሻይ ሐቆ ትገይስ በርናምጅ ገይስ እንዲኮን። አደ ሃሽም ወልዬ፣ እሊ ደአል እንደ አዘምከ ምኑ፣ ሐቆ ብአማን ተቅይር ናይ ጠቢዐት ትምጽኦ ህሌከ፣ እብ ፍዕል አርኤነ። እለ አካናት ለአሳነዮትከ ህዬ፣ እስቤራት ወዐፍሽ እግል ታምጽእ ዲበ፣ አናመ ግሩሽ እግል እስዴካቱ። ሽድ ሄለ። አብሽር፣ አብሽር፣ ተማም። በስ እለ ለሐዜተ። ላኪን የ ጀማዓ፣ ፕሊዝ፣ ፕሊዝ፣ እሊ ፕላን ንደገግ እቱ። ፕላን። በስ። ኣይወ። ደሓን? ነገሩ ምንዲ? ፕላን ንርፋዕ። ሰላሙ ዐለይኩም ዐደውያ ሐዳር። ወዐለይኩም ሰላም። መርሐባ ሳልማ። መርሐባ። ዐለይኩም። መርሐባ። ዓፍየትኩም። ክፈት መየኩም። አልሐምዱሊላህ። አርሕቢ ቀድም ሕልቢ። ቀደም፣ ቀደም ስነይ። ክፈት መየኩም። አልሐምዱሊላህ። አዞ ነወሱ። አተስል ዲባ ምእጊሳ እትብል ለቃልብየት ለአክ ክስምሓ አላ። ኢንሻአላህ ኸይር ዐመተ። ኸይር ወአክያራቱ። ሃሽም ዋልና ንእሽ እንደ ሐልፈዩ። ያ ሰላም። ወምን ቀዳሚቱ እንደ ቶባ በዓል አስናይ ከራቶናት እዋጅብ ጸብጠዩ። ወአቡሁማ እማል ሰደዩ። ገጀ ወሰዎቼ ወልየ በዓል ሽቅል ወብላናት ገባየ። አላ ዐመቼ ጁከት፣ እሊ ኤሌክትሮኒክያት ለካርቶንያት ጋብእ ያላ። አሰናይኩም፣ አሰናይኩም። ካለ ሽቅል ደአመርኩሁ። ለእሊ ለብላን ለትቢሊ ሌኬ ሚቱ? ህቱማ ተብዑ ትሕልብየ። ብላን ብላዕ ወሲእቶ። ብላን ሽቅል ወዕርፍ። ብላን ጋሻ። ወእስክ ናይ ሀጠሾት ወሐንረሮት ሀለ ዲቡ ልብል። ፕላን በህለት በርናምጅ። አላ ጠብየ ሐዳር። ላመ ሀጠሾት ፕላን አፍገርኩም እግሉ። ምን ኩሉመ ናየ ጋሻ ኢትብሊ። ረቢ ልባርኩ በሊ። ምን ፈጅር ወሐር ምን ጋሻ ግና ዓርፍቱ። ያ እለ አቡየ ሐዳር እብለ ሐያቱ ዲብ ሀላ ምን ጋሻ እግል ተዓርፎ ሙስተሒል ኩል ረእሱ ኢትሕሰቦ። ስምዒና ዐመቶ፣ ለሃማ እትብል ለሀበል ቤሎ። እለ ትምኔት ለመስንየትና፣ ለመስንየት መስንየታ ዐዝመት ዋይደት ህሌት። አዜ እስከ ንጊስ ግበለክ መጽእኮ የለበገስእነ። ይኮ ይኮ፣ እልተ ብላናትና ይሃላ። ብላና ናዮ፣ ጽንሒና ግነርእየኪ። ትርእለየኪ? አስቡሕ ሰዓት 6። ሰዓት 6 እላ ናቱ ወላ ሃሽምቱ ርያደት እወዴ። ያ ሰላም። ሰኒ ፍጠኒና። ኣይዋ። ሐኮዋ ሰዓት 7። ኣይዋ። ሰዓት 7 ፍጡርቱ። ለናብራታ። ኣይዋ። ወሊ ኣራንሺቱ። ፍጡር በልዓኒ። ይኮ፣ ይኮ፣ ፍጡር በልዓኒ። ወሐኮዋ ግድም ሕልብየ እስክ ሰዓት 11 እላ ኣና ሽቅል ቤቸ ሸቂ። እላ ኣና፣ እላ ኣና ትርኢኒ ሌክ እሊ መከስተርቱ። ሐሊብ ስተይ። ወሊ ኩባየት እከስትር ህሌኮ አው አትናድፍ። በስ ምን ግድም መለይ ስክ ሰዓት 1 ሽቅል ቤቼ ሸቄ። አይዋ፣ ሽቅል ቤቼ ሸቄ። ሐኮ ግድም መል ሰዓት 1 ዕርፍ፣ ዕርፍ። እላ ትሕት ክክማ፣ ቅበታ ሰዓራት። ሰዓራት። አዜ እትላ መለይ እሰክብ። አይዋ። ጽቤሕ፣ ዕርፍ፣ ፍልም ረአየት። አይዋ። በስ። ሐበሻ በሻ ዲቤ፣ ሐበሻ በሻ። ሐበሻ በሻ ዲቤ። ሌሊት መለይ እተ ብላና ድራር ይዓላ ከይደረርኮ ወደ ልዕጃት በስ ዲቤ ሐበሻ በሻ። ደሐንቱ። ላኪን መለይ በስ ግያስ ዐዙመት ኩሉ ርእሱ ይህሌቲ። ከዛ ዕመቶ እሊ በርናምጅ ናይ ሃሽም አየትኪ ኢትገይሲ ምስልና? እግል ንጀርቡ ቱ። አብ ሕሴን ለፍክረት ራቅበት ሰበት ሀላ። አናማ አብ ሕሴን ለአየደ እግል አየድ ላዝም ቱ ሻኪ። አናማዲ ዐመቶ እግል እሊ ሪሻይ ፕላን አቲ ወፈጊር ምን ቤት ወዱ ግልዬ ውዮ ቤኮ። ሪሻይ ላተ ዕቋት እንደ ወዴት ምን ይተእሲሩ እሊታት ይካሩ። ለወላ ዐመቶ ኢትገይሲ ምስልዬ? አይ፣ ካ ላ፣ ጠብዓን ላ ሳዕስዒት ዲቡ። አኪድ። ወህጂ እኮ ናብራ። ናብራ ትበይ? አሽካል ወአልዋን ቡፌ ይበላ ሌጠ። ላ፣ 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 ላ። ይገይስ። ማለት ስእልቸ ምን ገብእ? አካነ ርያደት ለስስዒት ወአቴና። ሰኒ። ወአካነ ዕርፍ ለነብራ ወህጂ እኮ አቴና። አዜ ላኪን ብላን ብላን ትቤ ለሌጠ ሃሽም ሕልብዬ። ከርያደት ማ አንበትኪ? ከዮም አስብሕ ገለ ወዴኪ ማሚ? ዮም ሃሽም ስካብ ሐልፋቱ። ክግል ንቅደዩ ትቤ። ሰለተ ገብእ ከትትቀደ። አነ ተአምሪኒ፣ አዲግ ይቃየር። ላኪን እግል ካልፉ ይሐዜኮ። ወአብ ሕሴንመ ሄበለይ አትናዩ ትቤሌ። ክልተ ገረድ ምነ ርያደት አርኢነ ዛመቶ። ኬን ቤሉ ምንዬ? አነ እስክላ ርያደት ዋድየት ይሌኮ። መናቱ ወድዩ መለይ። ገሌ ከርሸት ለለአበዴ ልብሉ፣ ወገሌ ለሀበት ለለልህብ፣ ወምሃያይ፣ ወምሃያይ። እሊ ላተ መለይ፣ እንቲመ ምን ወድዩ? ሰኒ ወነፍዔ ክል ሽብሕ በስ ወከረዩ መለይ። ማሻአላ በላ፣ ሽብሕ ተህድር ይቸለኪ። ማሻአላ በላ፣ በላ። ቤት ሐምድ። ኬን ቤሉ ምንዬ? ከዛ ዐመቶ አነ በይኜ ጊስ። አዜ ግድም አነ ጊስኮ ዐመቶ። ወእንቲ እብል ፕላናትኪ ወእብል ቀዳኪ ረቢ ልስዴኪ ደሐን ወዐሊ እግልዬ። ብላና ላታ፣ ብላና ቱ በስ፣ ብላና ቱ ሕልብዬ። ደሐን ወዐልዬ። ወላሂ። እዛ ሐኮ ረቢ ዲብ ሕጂ ጃምዒና። ዮም አነ ጸባሕ ዐዘምኩም። ጸበሕ? ጸበሕ። ያላ ጽባጥ መለይ ህግየ እንደ ይበድል ምን አይ መጥዓም ሐይሰ ዐሮበና። ዐሮበና? ሕሉ። መለይ ስምዐኒ። እለ ዐሮበነ ቱ ከፎቱ ለአዳም መረጣ ልብ ሰምዐኮ ነበሪቶም ከፎቱ። ነበሪቶም እበ ጠዓም። እበ ጠዓም። ያ ሰላም። ከስምዐኒ። ሸቀሱ። ከፈይ እንገይስ። ያ ዞል ወገየስነ ላኪን ያ አኺ ሓጀት ዘከርኮ። ብላን ለብላን ለሐጹሩ በያነ ተዐደዩ። ቀደ፣ ቀደ፣ ቀደ ሐር። ቀደ አለቡን እሊ። ስምዐኒ ሪሻይ። ሕነ ኬን ዲብ ቤት አዳም ዘበይን ብዙሕ ልታከውና ኣለዉ። ሰሮም ለሰነ መባይላቶም እግል ልንስኡ ወሰላዲ እግል ልድፍዖ። ወሰሮም ሄኒ ምን ሐዲስ ዐፍሽ እግል ልክረው። በስ፣ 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 በስ። አነ ዛቱ እሕትቶፍ ዐልኮ። ማዕሌሽ መለይ ምስልከ ግን ይግስ ይንቀድር። አም ሰበብ? ብላን። ዋ። ስምዐኒ፣ ስምዐኒ መለይ እዚ። እሊ ወቀት ለምስሉ ለአብዴናሁ ገነግደ ንስኤ፣ ንስኤ። መለይ ያኺ ነፈር ነፈር ምስሉ እምባጥሮ ወቀት ነበደው ሐብል ልብነ ባተካት ንስኤ። ምን እላ ወሐር እግል ሰዓይ ለገብእ መላብስ እንደ አዳሌና ንበገስ። ከዛ በስ፣ ጊስ። ፕላን። ዐጀብ። ቀደሚት ይበላ። ዮም ሄሰ በርናምጅ ገብአ። ተሐንቱ። ረቢ አበ ዲብኩም። ያ ህጻን። ሕነ ማዕሌሽ ግን ስዴከ ይንቀድር ዲ ፕላና ዲ ዐልከን። ዐይብኩም አቤት የስደውኒ። ይሃ ጅና። ፕላን ሰበት ይጽዐንካ ላዝም ተዐውለ ፕላን እግል ትድፋዕ። ኒግስ በለ፣ ኒግስ። ያኸ ሃሽም ኒግስ። ትገበሌካ። እሊ መስኪን ጅኔታይ ወብላን ምን አያድ ይብ አያድ ያድሕተ ተዓይሮም ህሌካ ያኸ። ሼክ ሱግ፣ ሐቆ ሐዘይከ ድሕት አመጽኦም፣ በስ ዘ ኒግስ ፕላን ኒተ፣ ፕላንና። ሃሽም፣ ያኸ እሊ መስኪን ጅኔታይ ንስደዮ ሐሬታኒ ለብላንና አብ ሰዓይ እንቀድዩ። ስምዐኒ፣ ዲብ ሪሻይ ሙሽ ኢልቀደም የከ እሊመ ቀደ ለቡኒ። አነ ጊስኮ እንተ ኖስከ ተአምር። ሃሽም፣ ያረይ ብላን ይገበዮ አጽባጥካሁ ከሌካ። ዕላመት ናይ ሸዐብና ሄኒ መሳዴታት ሕድ ወመራሐመት ተግታምር። ነዐ ብራ ስደኒ፣ ስደኒ። ብራ፣ ጽባጣ። እንታ ማዕፍሻ ክባት ከቲበ ከሌካ። ሽክረን ይባእ መለይኩም ኣኪን ዓመል ልኩፌ። ላ፣ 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 ብላኖ ከርበይ ምን ነክ ሀለ እንዲኮን ደሓን፣ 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 በስ። ማዕ ሰላም። أيوة عمنا. يا أخي الشيخ السوق 20 ነፈር ለእኮ ዲብኩም አፍሾም ለሰኒ ቤለ። ባይ ጌሰው፣ ምሽ አርበቶም። ሐምስ ነፈር እብላ አካን ሸበው ወክማ ዐፍሽ ርስዓም እብ አሰሮም አቅበለው። ኣህ፣ ያይ፣ ኣህ፣ ያይ። ያ ከል ልባስካ ህቱት ለተርቦም ሀላ። እል መረዊካ ወልባስካ እግሎም ይኮን እግሌ ግለ ተርብ ከማን ሐዛለ። ሰኒ ልበስ ያ ከሸቅሉ ቢት ተለኒ። ያ ዓም ሃሽም፣ ብላን የክን ዐለ በዲሩ። አዘ ከፎ ብላን ቀይር ትብለኒ። አነ ለቤለካ ተውዲ። ፕላንከ ምን ተሐዘ ሐር ዲብ ቤትከ ትቀድዩ። አትሞም ከለይኩ። ያ ዓመና ሃሽም። እግሌ ብላን ቀይር ልብለኒ። እሊ ሕክም ይኮን። ሕክም ተገዝ። ሰላም ዓለይኩም። ብላን፣ ብላን። ወለይካ ሰቸ ካርበተሌ። ወሼክ ሱቅ ሃሽም ለሰኒየ እግልከ ቤሌኒ። ወእንደ ረፈዕኮ እታ ከነተ ሸቅል ሃሽም እመጠኩ ሃሽም ኢጸንሔኒ። ለህለ ገቢ? 100 ሪያል ዕርቡን ሀበና ወለ ከፊ። እንደ ይርየው እንደ ንትፋሀም። ሀበኒ። ረቢ ለአስኔና እታ ስታት ሃሽም። ሃሽም ጅዋ ሀላ ከርከቡ። እስታ ሃሽም ሰላም ዓለይኩም። ፕላን፣ ፕላን ዓም ያሲን። እሊ ዲብ ፕላንና ይዐላኒ። አዳም ግራከ ሪገት ብዛሕ ልትጻበር ሀለ። እተ ወላ ተሐዜ ሓጀት ህሌከ ለበል። ፕላን? አይወ ዓም ያሲን፣ ሃ ምንስ ዴከ? ለካሰት ከርበት ምየ። አደ ቆሆ ትግባእ እንተ ተአሰንያ እግልየ? አዘ ቀደምለ በሊሴ ሰኣላት ግሰአለኩም ቱ ወብለሰ እግልየ። አይወ። ተማም። ለካሰትካ ሚ ዶል ከርበት? ማለ ምሴ። ማለ ምሴ ከርበት ምንከ። ሳዐት ከም ወከም ደቂቀት ወከም ሰከንድ? ማለ አነ ሳዐታት ይዐለብኮነ። ማለ ምሴ ከርበት ወምን ሸቁል ባጥረት። አይዋ፣ ወለ ጅንሰይን ሚ ቱ? ያዕኒ ካስዮ ወለ ሳንዮ ወለ ታዮታ ወለ ሲያኤ? ያ ለጢፍ። እሊ ኩሉ አጅናሳ ቱ? አይዋ፣ ቱ ቱ፣ መስል ቱ ቱ በስ። አነ ለሰት አያቡከም በለ ሕብረ ጅንሰት ዓብጥ አነ። ወአደ ፈጅር እበ ጅንስየተ እግል እምጠካቱ። ወለዕድረ ሚ መስለከ? ለዕድረ? ዐደም ፕላን መስል፣ ላኪን እንቱም ኢተዕቡኒ። አዜ ሐቆ ዕርቡን ዳፍዓ ምን ለይኩም፣ አይወ። ፈዘ በስ አትመምኩም። በስ? አይወ፣ አይወ። ከክላስ ኢትጠከሮም የጣበረኩም ህሌኩም። ተማም፣ ፕላን መርሐባ። ብግኒ ግስ መርሐባ። መርሐባ። ሰላም ዓለይኩም። ዕርቡን፣ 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 ዕርቡን። ዓለይኩም ሰላም፣ ዕርቡን፣ ስብሓን ኣላህ። ዓለይኩም ሰላም፣ እት ብላና ይህሌት 100 ሪያል ናበል። ከቦት ልዮ። ሽፈገና። አንከ። አያ ለዞት። ጅዋ ሀላ ርከቡ። ስብሓን። ሪሻ፣ ሚ ትበል ሰላም ሕሉሽ እንት በላህ? ይበ ብላን ናይ ዐለት። ዌል፣ ዌል፣ ዌል። ያከ ፕላን ሳብቃ ዲብኩም፣ ሀ? ሸቃል ለበለቱ። ተማም። ፕላንከ ጊሰት ሰኒቱ። እዘ ምንስ ደይካ? አና ለሞባይል ምን ካርጅ መእተን። ሞባይል ኣብ ኮድ ግፍልት ዲብ እንተ። አይዋ። ኮድ ፈተሕ ማለት። ኮድ፣ አይዋ እንፈትሕ። አክዋድ እንፈትሕ፣ ወጀራድል፣ ወከባቢ፣ ወበራሚል፣ ኩሉ እንፈትሕ። በስ፣ ላኪን ቀደም ሰኣላት ሀለ እግልየ። ኮይስ፣ ሰአል በልስካ፣ ሰአል። ተማም። እለ ሞባይልከ ምን ለአከየ ወምን አያከ? ጅምዕ ወምን ስዑድያ። ጅምዕ ወምን ስዑድያ። ተማም። ስምዐኒ ሪሻይ፣ ያከ ምን ወድ ሐራምቱ ለጋፍለያ ወምግል ርከብ። ያኸ አነ ወድ ሐራሞም የእምብር ወድ ሐላሎም። ምን ቀድር እንተ ፍትሕ ያለ ሞባይል የሞን። ተማም። ዲብ መጣር የን ጀማርክ ዳፍዕ እንተ? ሃሽም፣ ሃሽም፣ እሊ ግሌ ከስስ። እንተ በስ ለሞባይል ፍታሐየ። እሊ ሞባይልከ ዕምር ከምቱ ወስሜቱ ምን ትትበሀል? ያ ህፃን፣ አነ ስማያተ ሓድር አነ ውዒድ ሚላደ የእምብር። እቶ ስቱል ወለ እቶ ተብለክ። ስማዕ ሪሻይ፣ አነ ትብል ፕላኞ ምን ፈክር ለካ። ደሓን፣ እዘ፣ በስ ሰዓት 4:43 ተአካና ሽቁልየ ዲቦ መጻኒ። ወለ ስነዮ ቴኒ 200 ቱ። እስያ። መይት ነው። ሰላም ዓለይኩም። መርሐባ ዓለይኩም ወሰላም ወረሕመቱላሂ ወበረካቱ። ኣላ ይስልሚ፣ እትብጥ፣ ዑፊ፣ ትሳረሪ፣ ተጋድቢ፣ ኣንፋስ በኪ፣ ኣንፎታትኩም ቅዱይ። ኣመለ፣ ኣያጣለቅ ወዓትካ ኢካ። ኣና ኣስመራ። ኣስመራ፣ ኩልኩም ኣስመራ ትብሉ። ቀቢለትኩም የምን ልቡል። ይባ፣ ኣና ቀባይል ይኣምር። በስ ነስራ ወለት እድሪስ ኣና፣ ቻው። ነስረ እድሪስ ቻው። ከበር ጀዲድ ትሊማ። ለእስኔነ ዲብ በሌ። ሃ፣ ሰነ ብክሚ። ኣይዋ። ፕላን፣ ፕላን፣ እያይ። ኣይ ለመጸ ነፈር ምስል ሐጀር ትብል፣ ናይ ኣክር እንዛር እሊ ከርት ኣስፈር ርኡይ ከለይኩ። ማዕለሽ፣ ኣትሓተፍኮ ይዓመና። 100 ናቅፋ ቤት። ላ፣ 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 እያይ። ምንገራይ 100 ኢሉ ነሰእኒ። የላ፣ ነይ፣ ኔክስት፣ ኔክስት። ኣመና። ሃ። ወሕፃን ግሩም ምን መጻና ንንሳ ምኑ? ስማዕኒ እያይ፣ እለ እቤለከ ውዴ፣ እለ ህግየ እለ ግርእ ደገም ካም ገብእ ኣስፈር ኣለ ቀይሕ ግልግበት፣ ኣትበምኮ። ተላመ። ኦኬ፣ ኦኬ፣ ተይ፣ ተይ፣ ተይ። ዋ፣ ገሰይ፣ ገሰይ። ቀደም ገሰይና፣ ማዕለሽ። ኣዜ ምን ስቴክ ግር፣ ምን ስቴክ? ኣይዋ፣ እለ ታብሌቸ በስ፣ ለሻሸታት ከየት ተሰንያ ግለ? ሙ ሻሸት ናይ ታብሌትኪ፣ ሻሸትኩም ክርብ ከማን ኣሰንያኪ። ኣባት፣ ኣባት። ቀደሙ ላኪን፣ ሰኣላት ኣላ ግን፣ ሃ? ከላስ፣ ኮይስ፣ በልስካ። ኣይዋ። ላኪን በስ ለኮርሳቸ ተ ታብሌት ሰበት ሃላ ደገግ ዲቡ። ስምዒኒ፣ እለ ታብሌትኪ ስሜተ ምን ትትበሃል? ሳምሶንግ ኖት 8 ልቡላ። ሳምሶንግ ኖት 8። ዕምረ ከምቱ? ምስሌ ላቱ 2 ሰነት ዋዴት ሌት። ኣይዋ፣ ግሩም። ስምዒኒ ነስራ፣ እንቲ ፕላን ናይ ሸቅሎ ናይ ሓያት ብኪ? ኣኪድ ብየ። ኣናመ ብየ። ግለ ናየ ግለ ርእኪቱ? ላ፣ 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 ደሓን፣ ደሓን፣ በስ ኣወል ለታብሌት ኣስነግለ። ሙሽ? ሓራም ንፋሃም። ኦኬ። ሃጥሾ። ያ፣ ፕላን፣ ፕላን። እሊ ዲ ፕላን ኣላ ሃጥሾ ትሊ። ፕላን ክፎ፣ ሃጥሾ ክፎት በርናምጅ ላተ። እሊ ቄር ሽዑሪን ለመጽኢኮ። ያኸ ሕነ በስ ጋድን ደቃጭቃጭ ናሁ ዲ ፕላን ኣትዩኒ። እዘ በለ ወደ ኪቀለጥ ከርት ብጨሬት። ሶሪ፣ ሶሪ፣ ከላስ ደሕና። ኣሰናይ በስ ቀይሕ ያርእየከኒ። ካልኣይቲ ዕንቸ እዛ በስ ከርት ቀይሕ፣ ከርት ቀይሕ። ፕሊዝ፣ ፕሊዝ፣ ሃሹ። ጠሊቀ ምን ከያከ፣ ሐርቃ ዲያኖስ ከያካ። ጠሊቀ። ጠሊቀ ምን ከያሸክ፣ ሐርቃ ዲ፣ ሐርቃ ዲ። ሳልስ፣ ሳልስ እነ ነቢ። እዛ በዛ፣ በዛ፣ በዛ። ከርት ቀይሕ። ላኪን ስነት ነቢ ሰምዓኮ? በስ በኣዝም ምን ክልክ ደሓን። ኣባንኪቱ። ስምዒኒ፣ እልስ ሓቃት ክርእኪ ናስራ፣ ወላ ነፈር ሻሸቱ ካርበት ይመስሊኒ። ኣዜ፣ ሰዓት 4 ወ4 ደቂቀት ወ4 ሳንየት ተኣካነ ሽቁል። በይንኪ። ሓፈዚ፣ ሓፈዚ። ረቢ ይሕፈዝኪ። ወላሂ ለፍልም እለ ምዕጃ። ሀሎ፣ ሀሎ፣ ዓሚ ያሲን። ሀድረ እንደ መጽሐፈ ግለስንያት ለካሰት፣ ኣይዋ። የድቦ፣ ምድር ድህር ብካ። ፈጅር፣ ፈጅር ከሓድር ነትብል 5 ዮም ዋዳ ህሌካ። ዮም ናይ ኣክር በከት ሃይብካ ህሌኮ። ኢገበት ምን ገባ ኣና ወንተ ግን ንትሬቱ። ያ ሐራሚ። ኣነስ። ላ፣ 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 ዓሚ ያሲን፣ ክምሰሉ ይኮ። ሀ? ገፍለዩ። ያሲን፣ ጀኒት ልታለቤ። ተለፎን ዮም ዋልታካ። ምን ትሌኒ? ሀሎ፣ ምን? እንተ ሓሳይ፣ ክም በዓል ኣማን ሰዓት 4 ወ4 ወ4 እግል ብለሳት እንደ ቤልከኒ፣ ሓንቲ ሰዓት 4 ሓለፍከ ምኒ። ወዘይ በለስካ ምን ገብሄ ንብስር እግል ሽኬካቱ። ላ፣ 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 ዓይብኪ ነስረ፣ ኢትሽከይኒኒ። ያ ኸለ ታብሌትኪ መሻክለ በዝሐ። ንዋያት ከብደ በረ በደደ። ወዘረ ብልስ ዜና ወኣርተ ሌና ዓመልየት፣ ይዓመል። በዓል ፕላን። እሊ ቱ ፕላንካ ሙሽ? ኣፍ እምበል ፍዕል እለ ቀላሉታ። ኣዘ እብ ሐጪሩ እለ ኣዳም ዓፍሹ ወማሉ ብለስ ዲቡ። ርሕከ ጀሪመት ኢትክረ ወስሜትና ኢተኣከ ሃሽም። ሰሚረ፣ ኣነ ሚዶ ኣሳናዊት እንዳ ኣበግልየት ዋቅት ሓገልኩ እግሎም እንዲ ኮን ዘበንቱ። ሙሽ? ኣይዋ። እስካ ብግል ቴሌቪዝዮን ላኪን ወቅት ይትሓግልኒ። ኣምር እምበል በርናምጅ ይኣምር ልትፈደሉ ኮይስ? ወንቲማ እግል መቃረመቸ እግሉ የነዲ፣ ያኒ ዋቅት ይትሓግሊኒ። ዲ ፕላን ያላ መቃረመት እሊ። ኣስኒ፣ ምን ይተ ስብሓንላህ ወተዓላ። ኣዶታት ማላ ኩሉ በኪቱማ። በኪቱ፣ ማሻአላህ፣ ማሻአላህ። አልሐምዱሊላህ፣ አልሐምዱሊላህ። አልሐምዱሊላህ። እንቱም ዮም ሚ ቱ ደሓን ቱ፣ ኣደሓ ምድር እትለ ጸሓይ ምን መጻኩም ገንሓቱ። ደሓን ምስል ሃሽም እተያሌት እንሸካ ማህጻሙ ሌላ ወላሂ። ላ ሐውለ ወላ ቁወተ ኢላ ቢላህ። ሐቆ ኩሉ ብላናቱ አዜ ሸካ ወዴኩም። እሊ ሃሽም አነ ካሰት እግል አስነ እግልዬ ሀብኩ። ወቱ መገደም አግሩሽ ድፋዕ ቤሌኒ። ምን ዮም ዲብ ፈጅር ወብላናት እንደ ልብል ሰማን ዮም ዋዲ በህላ። አይወ፣ ወአናመ ታብሌት እግል አስነ እግልዬ ሀብኮሁ ወሊቱ አስክ እለ ዮም ታብሌቱ ወግሩሽ እንደ ከበል አትባዴና አለ። በስ። በስ። አናመ ሞባይል ሀብኮ እብ ኮድ ግፍልት እግል ልፍታሕ እግልዬ። ወእስክ ዮም እሊት ዮም ወፈጅር እት ልብል ምን ሞባይል ተዐጠልኮ። ስብሓንአላህ ቃድር። ያው በስ እለ ሐቆ ዋዲ ህለ በስ እኩይ ወዴኩም። ሕነ እሊ ጅነ እሊ ስብሓንአላህ ቃድር በስ ጸቢሮ ቤነ። አዳ ደሓንቱ በስ እንቱም አስተርሑ። ወለ ዐፍሽኩም ሳነ ህለ ምን ገብእ ሰኒ። ወሳኒ ህለ ምን ገብእመ ዐፍሽኩም ወግሩሽኩም ክም ለህይበኩም እግል ኢዴተነ። አለ እንቱም ቤት ቤትኩም ተደሓንቱ ለተጽንሑና ነግ ልምጸኩም እቡቱ። መርሐባ፣ መርሐባ፣ መርሐባ። ሀላ ማዛ፣ ወደይ። ሰኒ፣ ወደይ፣ ሰኒ። አይዋ፣ አይዋ። ሐፍ፣ ላል፣ ላል ነገር ከመ ስፖርት ይትለ። ተዓኮ፣ ተዓኮ፣ ሕልቤ። ላ፣ ያ ክርሲ፣ ና፣ ያ ክርሲ። ያ ክርሲ ተሓይስ። ያ ክርሲ ተሓይስ? አይዋ፣ ወዲያ፣ ተማም፣ ወዲያ። ላ፣ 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 ማዛ። ላ፣ ክን ናይ ማዙ ትወድለክ፣ ክን፣ ክን፣ ክን። ክን፣ ክን፣ ክን ናይ ተሓይስ ሕልቢ፣ ናይ የላ ደንተሎ መስካ። ላ፣ ናይኪ። ጎፍ፣ በስ ካብት ርያደት ይጎብ በስ። ሄይ፣ ሄይ፣ ሕሴን፣ ሕሴን፣ ክሬ እስከ ነገር ክሬ፣ ክሬ። ምትወደለይ። ኢትከጅሊ ገርኪ ጠረፋዕኪ ክኒ። ሀ፣ ሀ፣ ትብሊ፣ ትብሊ። ሐረ እንቲ ያኒ ላሊ መቀራጥጥ ወእንተሃባት ትብሊ ላሊናት ቃዲ ወአሱብሕ ክኒ ትትናፈሪ። እሊ ወቀት ርያደት ቱ። ርያደት ባለ በስ ብላል ትቤለ ሃሽም። ያው ብልል ትብለለኪ እንቱ ወወልኪ። ፋዙ፣ ያኸ አስባሕ ሰበት ሰከብነ ለርያደነ ዘንቀድ የለነ ፕላን ቱ። ትም በል እንተ መክጀሊ። ሽቁልከ ዳኢመን ጋጾ ግራሁ ቱ። አዘ ለህናፍኦት እንደ አዘምከ ምኑ ጋሸ ማጽነ ህለ እሉ ትሐርቦ። ጋሻ ብላና ሊዓለ ጋሻ ክፉ። ጋሻ ይንሐርብ ሕነ በስ። በስ። አይዋ፣ እምበል ፕላን አይ ጋሻ ይንትከበል ሕነ ብላና ወደለነ። አፉከ ጥበቅ፣ አፉከ፣ አፉከ። ሐረ ለጋሸ ልኡሉ ትወንን ህሌከ፣ እንተ በርናምጅ ሰበት ኢግስከ እግልከ ትሸኩ እት ቃኑን እግል አቅርቡከ ማጣም ሀለ። ደንብላና ገአ፣ ቃኑን ኩፋ መሴ። ፋዙ፣ ማዙ፣ እባ አካን ህረብ። አና ስጅን ዲ ፕላኔ አላኒ። ህስ በል ህስ። አዘ ለህናፍኦት እንደ አዘምከ ምኑ ስበት ወከላጥከ ትከበት። እንትም ሕሴን ሄ። እንቲ እብ ርያዶታት ኢኮኒ እንደ ተአንገስግሲመ ያኒ ርይሐትነ ይህሌኪ። አዘ ለአብራክለ ዜድ እንደ ካላሰ ቀርቃዕ ልብል ወጆኮ ወድ ሀላ ኢትሳበሪ ከዓመቸ ኢተአጃኒ ወለጅነ ለሕጁጅ ሀላ ቴልክዮ ልትገበይ ለሀላ እሉ ኢትቅተሊ ምኒነ ኢትሳረሪ። ኢትሳረሪ። ክደንተ። ህለፍ። ገሰ እስከ ብልት፣ ገሴ። ገሴ። በል ያ። እንተ እሎም ጀማዐት ሚ ወደውከ ከክነ ተአትካልሎም ሀሌከ? ለዐፍሾም አየ ሀላ ወሰነ ሚ ይፋሉ? አነ በስ ፕላኜ ቱ። ህስ በል ህስ። እሊ ብላናት ወከላም ፋርቅ እዘም ምኑ። እተ ሰአልየ በስ እቱ ብለስ አዜ። ወላሂ በስ ያ ጀማዓ፣ አነ ለሞባይል ናይ ሪሻይ አወል እት ግዜ ይፈትሐክዋኒ። ወለ ሻሸት ዛቤክዋ ወሰበት ወቅት ሐገልኮ እግለ ይረከብክዋ ዲባኒ። ወለ ናይ ዐሚ ያሲን ካሰት አነ ካሳት ሰበት የእሰነ አስክ መስንያይ ካሳት ረክብ ዐመለ ቃይር እግል ዐልኩ። ከዘ ሚ ቱ ለሐል? በስ ዘ ለሐል። አነ ምግል ኢደ እብ ሰበት ቀለጥኮ ኖሼ እሰኒ እብ ከሳረቼ ወግሩሾ በልስ ድዮም። ወለ ናይ ያሲን ሄኮ ትግበእ። ናይ ዐሚ ያሲንመ በስ ለመስንያይ ለካሰት እብ ከሳረቼ አመጽኡ ወግሩሾ ሂቡ። አሃ። ሃየ ወምትሐይስ። አነ በስ ምን ጀሀቼ ሞራኩም እት እዴኩም ወአርዌኩም እት ሐንቴኩም። ከዚ እግል ሃሽም ከፎ ንድመኑ? ላ፣ ላ፣ አነ በስ እሙን አነ እመኑን እትለ ቀደም እብየት እሰንዩ እግልኩም። ሃሽም፣ ሕነ ምነ አከየ መዋዲት እግል ትሳይሕ እምበ እንዲኢኮን፣ ወድ ሐዳር ወድ ሓይስነ ትበቆት ይንከሬ። ወአደ ሄው ሐዋቅነ ልብል ሀላ፣ ሕነ ረቢ ንእመን ወለቀድየት ሐዳር ንሰልማ። ሃየው፣ ህግየ ኩልኩም ተ እንሻላ። አይዋ፣ አይዋ፣ ህግየ ክልና ተ በስ። ባረከለ ፊኩም፣ ባረከለ ፊኩም፣ እንቱም ሰንያም ገእኩም እንዲኢኮን፣ እሊ ጅነ እሊ ኩሉ ኩሉ ረሕመት ኢትወጅቡ። በሊሃ፣ ወቀት ሐገልኮ ትብል ኢትኸጅል፣ ወቅት ምን ደአፍሬከ ዲቡ ሐገልካሁ። እንዲኮን፣ እብ ውራቅ ወሕሰይ እምበል ፍዕል ነፍስከ ቀሸት ኢኮን። እንተ ላኪን ቀደ እት ትብል ተርጀመት ብላን ቀየርከ። ወተበን ሀልወሳትከ ህዬ እሊቱ እት ቀደም መሕበር ጅበት አከይ ሐበን አልበሴከ። አዜ ሐይሰከ። ያ ጀማዐ፣ እሊ ኩሉ በስ እብዮ ልብለ ጸንሐ አባንቱ። ወሰሚራመ ትብለኒ ተዐለት፣ ላኪን ኢሰማዕክዋኒ። አነ አርወሐቼ እንደ ቀሸሽኮ፣ አዳም እግል አቅሸሽ እጀርብ ዐልኮ። አሰናይ በስ አብ ከለጥካ ማንካ፣ አብ ከለጥካመ አሚን ሐተ ምስዳር ገጽ ቀደም ቱ። አዘ ስማዕ፣ ምን እለ ወሐር ምን እሊ መሪር ተጃርብከ ለሐልፈ ድረስ፣ ወተሐቶ ዶል እት ብዙሕ ኢትትመጠጥ እግል ኢትሸጠጥ፣ እግለ ለትቀድረ ሓጀት ሓጥጥ ከአስፌ። ተርጀመት ብላን ኢተአክርብ ወአዳም ኢተአጀርብ።